ውስተ ደብራ ለሳሌም ከመ ያብአሁ እምድሩ መሶከ ገሊላ ንዋይ እንተ እስራኤል አፍቀሩ። አመ ሠምረ ዮሴፍ ካህነ ገሊላ ካልእተ ደብራ ለሳሌም ከመ ያብአሁ እምድሩ ለሶከ ገሊላ ንዋይ እንተ እስራኤል አፍቀሩ። እስራኤል የወደዱት የገሊላ ሾህ ገንዘብን ይሄ ካልእተ ደብራ ለሳሌም የሳሌም ደብር ሁለተኛ ገሊላ የገሊላ ካህን ዮሴፍ ተዋ የለም ውስተ መዝገቡ ለዮሴፍ ነው እንጂ ለሶከ ገሊላ አይደለም። ውስተ መዝገቡ ለዮሴፍ እንተ እስራኤል አፍቀሩ ነው። እስራኤል ወደ ወደዱት ወደ ዮሴፍ ሳጥን የዚህ የሳሌም ደብር ሁለተኛ ገሊላ የገሊላ ካህን ዮሴፍ ከመ ያብአ ፈጽሞ ያገባው ዘንድ በወደደ ጊዜ ነው። ዮሴፍ ካህነ ገሊላ ረገጾ በእግሩ ለዘገደፍዎ እስራኤል ሶከ ገሊላ ንዋይ ነጸርተ እስራኤል አብተሩ። እስራኤል ያዩት የተመለከቱት እነዚህ ወገኖቹ እስራኤል የተመለከቱት ይሄ እስራኤል የጣሉት ያ ገንዘቡ ላይ ከዚያ ከደውጃው ላይ ወይም ከግምጃው ላይ እስራኤል ስለተኞች እነዚህ የተሳሉ እስራኤል የጣሉት ይሄ የገሊላ ሾህ ገንዘብን የገሊላ ካህን ዮሴፍ በእግሩ ረገጠው አልከው። ሊወስደው እኮ ነው። ኋላ በእግሩ እርገጥ አደረገው። መልሰው እስኪ አባ ቄሴ። አመ ዮሴፍ ሠምረ ካህነ ገሊላ ካልእተ ደብራ ለሳሌም ከመ ያብአሁ እምድሩ ውስተ መዝገቡ ለዮሴፍ እንተ እስራኤል አፍቀሩ። እስራኤል የወደደው የዮሴፍ ሳጥን፣ ወደ ዮሴፍ ሳጥን የሳሌም የደብር ሁለተኛ የገሊላ ካህን ዮሴፍ ፈጽሞ ወደ ሳጥን ያገባው ዘንድ በወደደ ጊዜ እስራኤል የጣሉት እነዚህ ወገኖች እስራኤል የተመለከቱት የገሊላ ሾህ ብር ዮሴፍ የገሊላ ካህን ዮሴፍ በእግሩ እርገጥ አደረገው፣ በእግሩ ረገጠው ነው። ለሰሙ እንግዲህ ስለቱ ሲገባ ብሩ እንደው 300 ብር፣ 400 ብር ይሄ ጥፍ ጥፍ ብሎ ሲመጣ በእግሩ እርገጥ ያደርገዋል። አንዳንዱ ጎበዝ ምእመን ከሆነ አባ ቄሴ ምን እያደረጉ ነው እንዴ ይላል። የተበቀር ዝም ይለዋል፣ ወስዶ ወደ ኪሱ። በእግሩ እርገጥ ወስዶ ወደ ኪሱ፣ በእግሩ እርገጥ ወስዶ ወደ ኪሱ። አየው፣ ለሰም ነው። ሰም እንግዲህ በእግሩ እርገጥ እያደረገ ሌብነት የለመደ ይወስደዋል። አይታይም። ጨርቁን ዘርፈፍ አድርጎ በእግሩ እርገጥ ያደርገዋል። እንዳትማር ነግሬሃለሁ። እና በእግሩ ረገጠው ሾህ ገንዘብን ማለት ዛሬ ደግሞ የዮሴፍ እግር ሾህ የሚወጋ ሆነ ማለት ነው። ወደፊት ወለዮሴፍ ወለዮሴፍ ካህነ ግብፅ ለእግረ ዮሴፍ ምህዋሩ። የዮሴፍ የእግር መሄጃ የምትሆን ግብፅ፣ የግብፅ ካህን ዮሴፍ፣ ለግብፅ ካህን ዮሴፍ አለ። ኪያሁ ብንያም ወወላዴ ብንያም በኵሩ እንዘ ለወርቀ ሶክ ያነሥአሁ። እስራኤል ካስቀመጡበት እሾህ ብርን ሲያነሳ ብንያምና የብንያም አባት ያዕቆብ እሱን አይተውታልና ሞት ችግር ይገባዋል አለ። ሞት ይገባዋል። አይተውት እኮ ነው። ቄስ ተሆነ ሞት ይገባዋል። እሺ መልስ። ወለዮሴፍ። ወለዮሴፍ ካህነ ግብፅ ለእግረ ዮሴፍ ምህዋሩ ይደልዋሁ ሞተ ምንዳቤ እስመ ርእዩ ወነጸሩ። የዮሴፍ የእግር መሄጃ ይቺ ግብፅ፣ ለግብፅ ካህን ዮሴፍ ግን አለ። ለዚያ ለካህኑ ይህም በእግሩ ለሚረግጠው ለዚህ እንዘ ለወርቀ ሶክ ያነሥአሁ፣ እስራኤል ካስቀመጡበት ቦታ ሾህ ወርቅን፣ ሾህ ብርን፣ ሾህ ገንዘብን ሲያነሳ ብንያምና የብንያም አባት ያዕቆብ እሱን አይተውታል፣ ፈጽሞ አይተውታልና ሞት ችግር ይገባዋል። እንደው ገሌ ቢሞት ይገባዋል፣ ቢሞት ይሻለዋል። እንደው ብሩን እኮ ሲወስዱ ታዩት እኮ እነ ገሌ እኮ እያነሱ እያዩ ከኪሱ ይወስዳል። አላዩ ነገሩን እየወሰደ ከኪሱ ያስገባል። አየህ፣ እንዲህ በዚህ እርገጥ እያደረገ እየወሰደ በኪሱ፣ እየወሰደ በኪሱ። አልታየውም ብሎ እኮ ነው። ሞት አይገባው አይሻለው? እውነት? ለሰም ለወርቅ ደግሞ ሞት ችግር ይገባዋል ማለት ዛሬ በስደት ጊዜ የሚቸገር ሆነ ዮሴፍ ማለት ነው። ያለብሳል። አመ ዮሴፍ ሠምረ ካህነ ገሊላ። አመ ሠምረ ዮሴፍ ነው እንጂ። አመ ሠምረ ዮሴፍ ካህነ ገሊላ ካልእተ ደብራ ለሳሌም ከመ ያብአሁ እምድሩ ውስተ መዝገቡ ለዮሴፍ እንተ እስራኤል አፍቀሩ። ዮሴፍ ካህነ ገሊላ ረገጾ በእግሩ ለዘገደፍዎ እስራኤል፣ ለዘገደፍዎ እስራኤል። ሶከ ገሊላ። ሶከ ገሊላ ንዋይ ነጸርተ እስራኤል አብትሩ። ወለዮሴፍ ካህነ ግብፅ ለእግረ ዮሴፍ ምህዋሩ ይደልዋሁ ሞተ ምንዳቤ እስመ ርእዩ ወነጸሩ። ኪያሁ ንፍታሌም ወወላዴ ብንያም በኵሩ እንዘ ለወርቀ ሶክ ያነሥአሁ እምዘ እስራኤል ያነብሩ። ቀጥሎ ወደፊት። ኢይሰቲ ዮሴፍ ባለጸጋ ማኅበረ ሰማዕት ጊልጋል ዘዘገሊላዊ ሐታቲ ምስለ ገሊላዊ ዘካርያስ ማኅበረ እንተ ማርያም አኮኑ ይሰቲ ምስለ ሰሎሜ ንግሥት ዋሕድ ወአሐቲ እምደብረ ገሊላ ዘሳሌም ምህዋረ መዋቲ ሞተ እስራኤል አብርሃም በሐተተ አብርሃም ኬልቲ እምደብረ ገሊላ ዘሳሌም ምህዋረ መዋቲ። ኢይሰቲ ዮሴፍ ባለጸጋ ማኅበረ ሰማዕት ጊልጋል ዘዘገሊላዊ ሐታቲ ምስለ ገሊላዊ ዘካርያስ ማኅበረ እንተ ማርያም አኮኑ ይሰቲ ያልከው እንግዲህ ይሄ ጸጋ፣ ይሄ ሀብታም ዮሴፍ፣ ሀብታም ዮሴፍ ሶርያዊ የመረመረው የሰማዕት ጊልጋል፣ የሰማዕት ጊልጋል ማኅበርን አይጠጣም አለ። የጊልጋል የሰማዕት ማኅበርን አይጠጣም። ምን ነው ከገሊላዊ ዘካርያስ ጋር የሰማዕት ጊልጋል ማኅበርን አይጠጣም። አዎ፣ የማርያም ማኅበር ይጠጣልና ነው። ምስለ ሰሎሜ ንግሥት ዋሕድ ወአሐቲ፣ ፈጽማ አንዲት የምትሆን ይህች ሰሎሜ ንግሥት፣ ከንግሥት ሰሎሜ ጋራ የእመቤታችን የማርያም ማኅበርን ይጠጣልና ያን የሰማዕት ማኅበርን አይጠጣም። ገዝቶበታል። እምደብረ ገሊላ ዘሳሌም ነው። ምህዋረ መዋቲ ሞተ እስራኤል፣ የእስራኤል ሞት የሞተ አብርሃም፣ የአብርሃም መሄጃ ሳሌም፣ የሳሌም ክፍል ገሊላ፣ ከገሊላ ቤተ ክርስቲያን በዚህ በአብርሃም በገዥ አብርሃም ምርምር አመራመር ከሰሎሜ ጋር የማርያም ማኅበርን ይጠጣልና የሰማዕቱ ጊልጋል ማኅበርን አይጠጣም። ማን? ኢይሰቲ ዮሴፍ ባለጸጋ ማኅበረ ሰማዕት ጊልጋል ዘዘገሊላዊ ሐታቲ ምስለ ገሊላዊ ዘካርያስ ማኅበረ እንተ ማርያም አኮኑ ይሰቲ አትልም? እሺ፣ የዚህ ሀብታም ዮሴፍ ዘሶርያዊ ሐታቲ፣ ሶርያዊ የሚመረምረው፣ ገሊላዊ የሚመረምረው የሰማዕት ጊልጋል ማኅበርን አይጠጣም ከገሊላዊ ዘካርያስ ጋር። ምን ነው? በሞተ ምህዋረ መዋቲ ነው። ሞተ እስራኤል፣ የእስራኤል ሞት የሞተ አብርሃም፣ የአብርሃም መሄጃ ሳሌም፣ የሳሌም ክፍል ገሊላ፣ ከገሊላ ቤተ ክርስቲያን በዚህ በአብርሃም ገዥ፣ በገዥ አብርሃም አመራመር ፈጽማ አንዲት ከሆነች ከንግሥት ሰሎሜ ጋራ የማርያም ማኅበር ይጠጣልና የሰማዕት ማኅበር። እንግዲህ አንዳንዴ የሰማዕት ይጠጣል፣ አንዳንዴ የገርጉስ ይጠጣል፣ አንዳንዴ ደግሞ ይሄ ጠጣ፣ የገበያ ማኅበር ጠጣ ሲባል፣ አይ፣ እኔ የእመቤታችን ማኅበር እየጠጣሁ ነው። የለም፣ የለም፣ በዝቶብኛል፣ ይሄን አልጠጣም ብላችኛል። እና የሰማዕት ማኅበር አይጠጣም፣ ያንም የማርያም ማኅበር ይጠጣል። ማን? ዮሴፍ። ዮሴፍ ዛሬ ከእመቤታችን ጋር የሚሰደድ ሆነ እንጂ እንደዚህ ጋር የሚቆረጥ አልሆነም ማለት ነው። እሺ። ኢይሰቲ ዮሴፍ ባለጸጋ ማኅበረ ሰማዕት ጊልጋል ዘዘገሊላዊ ሐታቲ ምስለ ገሊላዊ ዘካርያስ ማኅበረ እንተ ማርያም አኮኑ ይሰቲ ምስለ ሰሎሜ ንግሥት ዋሕድ ወአሐቲ እምደብረ ገሊላ ዘሳሌም ምህዋረ መዋቲ ሞተ እስራኤል አብርሃም በሐተተ አብርሃም ኬልቲ እምደብረ ገሊላ ዘሳሌም ምህዋረ መዋቲ። ቀጥል። ኢፈቀደ ተባእሶ፣ ኢፈቀደ ተባእሶ ምስሌሁ ለዮሴፍ መርድአ ግብፅ ባለጸጋ ጊልጋል ሰይፍ ዘአኮ ዘዘካርያስ ማኅዘኒ። ባለጸጋ ጊልጋል ሰይፍ ዘአኮ ዘዘካርያስ ማኅዘኒ። ዘካርያስ ያሳዘነው ያይደለ የዚህ የጊልጋል የስጦታ ሀብታም ሰይፍ ከግብፅ ተማሪ ዮሴፍ ጋር መጣላትን አልወደደም አለ። ከተማሪ ዮሴፍ ጋር፣ ከግብፅ ተማሪ ዮሴፍ ጋር መጣላትን ኢፈቀደ አልወደደም። ምን ነው? እስመ ሰይፍ ባዕለ ገሊላ ሕፃን ሐፃኒ። የገሊላ ሀብታም ሰይፍ ልጅ አሳዳጊ ነውና። ወንድሜ ልጅ የሌለው ምናምን የማይያዝ ተማሪ። እስመ ሰይፍ ባዕለ ገሊላ ሕፃን ሐፃኒ። ሂድ እስቲ ወደዚያ። ወዘእስራኤል ነገረ ተሰዶ እንበለ ጊልጋል መናኒ። የእስራኤል ነገር ስደትንም ናቂ ነውና ሰይፍ ስደት ነገርንም ናቂ ነውና፣ ሕፃን አሳዳጊ ነውና፣ ነገርንም ናቂ ነውና፣ ከግብፅ ተማሪ ዮሴፍ ጋር አይጠጣም እና አይጣላም፣ መጣላትን አልወደደም። እንዘ በቤተ ጊልጋል፣ በዚያ በጊልጋል ቤት ሳለ ተጸዋኒ ዋሕድ ዮሐንስ ተጸዋኒ ይስሐቅሃ ምን ነው? ዘመነነ ማኒ፣ ማኒ የናቀው ይስሐቅ። ይስሐቅን የሚጠጋ አንድ ዮሐንስ፣ የአንድ ዮሐንስ የሚጠጋበት የታማኝ ጊልጋል፣ ከታማኝ ጊልጋል ቤት ሳለ፣ በዚያ በቤቱ ሳለ፣ በጊልጋል ቤት ሳለ የእስራኤል ነገር ስደትንም ናቂ ነውና፣ ነገር ናቂ ነው፣ ልጅንም አሳዳጊ ነውና ከተማሪ ዮሴፍ ጋር አይጣላም። እስቲ መልስ። ኢፈቀደ ተባእሶ ምስሌሁ ለዮሴፍ መርድአ ግብፅ ባዕለ ጸጋ። በላዕለ ጸጋ ጊጋር ሰይፍ ዘአኮ ዘዘካርያስ ማኅዘኒ። ዘካርያስ ያሳዘነው ያይደለ የጊጋር የስጦታ ሀብታም ሰይፍ ከግብፅ ተማሪ ዮሴፍ ጋር መጠላትን አልወደድም አልከው። እስመ ሰይፍ ባዕለ ገሊላ ሕፃነ። በቀደም አልቀጠላችሁትም። በቀደም መቀጠል አለበት። ቀጥል። እየሰማህ ነው። ትጃጃላለህ። ቀጥላችሁታል። ኧረ ምን ዝም ብሎ ሰሚ ወይሑር ውስተ ቤቱ አለ ወይከውኑ ህየንተ ቁርባን። ይገርማል። ታምር ሰምተህ ስትሄድ እንደ ቁርባን ይሆንልሃል ይባላል። እንደዚህ አድርጉት። እሺ፣ እንደ ቁርባን ሊሆን ነው? አንተ ታምረ ማርያም ነው የሰማችሁ? በሉ እንጂ። ጅል ነው። እስመ ሰይፍ ሕፃነ ገሊላ ተው፣ ይሄ ተቆረጥም ጅል ስለሆነ። እስመ ሰይፍ ሕፃነ ገሊላ፣ ሕፃን ማን ነው? ባዕለ የገሊላ ሀብታም ሰይፍ ልጅን አሳዳጊ ነው እናልከው። የእስራኤል ነገር መቆረጥንም ናቂ ነው እናልከው። እንግዲህ አንዳንድ እንደው ሀብታም ከሰው ተማሪ ጋር አይጣል። ኧረ ወንድሜ እኔ ልጅ አሳዳጊ ነኝ፣ ስንት ልጅ አለ። ይሄ ነገር የጤና አቃጥሎት ቢሄድ ምን ያዋለ? ተማሪ ደግሞ ውሸቱ እንደሌለው ሁሉ ይማሳያል። ምንም እኮ የለውም። ያሳያል፣ ይተያያል። እንደው እኮ አይጥ አይገድልም። ይገርማቸዋል። እያስራባቸው ደግሞ ጀግና ጀግና ይኖራል። አትሳቅ። ይሄ ግን የአሁኑ ተማሪ ዝም ብሎ ኮፋዳ ነው። ኧረ ይፈክራል ዝም ብሎ መካከል። ቆይ እንተያየ። ቆይ፣ ቆይ፣ ታድራታለህ ዛሬ ነው። ከዚያ በኋላ ኧረ እኔ ተማሪ ጋር ነው የምጣለው፣ ኧረ ልጅ አሳዳጊ ነው። ነገር ግጭ ነው የምኖረው ወንድም። ምን አደርጋለሁ? ለሰው ለወቅ ደግሞ ሰይፍ ሕፃናት ልጅ አሳዳጊ ነው ማለት ዛሬ ሰይፍ ሕፃናትን የሚቆርጥ ሆነ ማለት ነው። ከዮሴፍ ጋር አልጣለም፣ ከዮሴፍ ተማሪ ጋር መጣላትን አልወደድም ሰይፍ ማለት ሰይፍ ዮሴፍን አልቆረጠም። አየህ? አላችሁ የላችሁ? እሺ በል፣ አልብስ። ኢፈቀደ ተባእሶ ምስሌሁ ለዮሴፍ መርድአ ግብፅ ባዕለ ጸጋ ጊጋር ሰይፍ ዘአኮ ዘዘካርያስ ማኅዘኒ እስመ ሰይፍ ባዕለ ገሊላ ሕፃነ ሐፃኒ ወዘእስራኤል ነገረ ተሰዶ እንበለ ጊጋር መናኒ እንዘ በቤተ ጊጋር ተአማኒ ተጸዋኒ ዋሕድ ዮሐንስ ተጸዋኒ ይስሐቅሃ ዘመነነ ማኒ። ቀጥል። ደመና ኢሳይያስ አመ ዖደት መልዕልተ ተሰድዎ ሰማይ ዘመልአከ ሰማይ ተጽመሞ ዮሴፍ ነቢየ ቴስብያ በእግሩ ቀደሞ ለአክዓብ ሶክ እንተ ፈቀደ ያድክሞ እንዘ ሐዋርያ ረኀበ ፈረሰ ዳሞ ዘለህሬ ብእሲ አደሞ። ደመና ኢሳይያስ አመ ዖደት መልዕልተ ተሰድዎ ሰማይ ዘመልአከ ሰማይ ተጽመሞ። የሰማይ መልአክ ቸል ቸል ያለው የስደት ሰማይ፣ በስደት ሰማይ ላይ የኢሳይያስ ደመና በዞረች ጊዜ አልከው። ዮሴፍ ነቢየ ቴስብያ፣ የቴስብያ ነቢይ ኤልያስ ዮሴፍ ለአክዓብ ሶክ እንተ ምንድን ነው? እንተ ፈቀደ ያድክሞ፣ ያደክመው ዘንድ የወደደ አክዓብ ሾህን በእግሩ ቀደመው አልከው። በእግሩ ኤልያስ በእግሩ፣ ዮሴፍ ኤልያስ በእግሩ፣ እሾህ አክዓብ ደግሞ በፈረስ ሆኖ እንዘ ሐዋርያ ረኀበ ፈረሰ ዳሞ ዘለህሬ ብእሲ አደሞ። ለዚህ ለህሬ ለያዕቆብ ሰው ያማረ የዳሞ ፈረስ ረኀብ፣ በዳሞ ፈረስ ረኀብ ሲሄድ ያደክመው ዘንድ የወደደ አክዓብ ሾህን አለ። የቴስብያ ነቢይ ኤልያስ ዮሴፍ በእግሩ ቀደመው አለ። ደመና ኢሳይያስ አመ ዖደት መልዕልተ ተሰድዎ ሰማይ ዘመልአከ ሰማይ ተጽመሞ። የሰማይ መልአክ ቸል ቸል ያለው ስደት ሰማይ። አዎ፣ ስደት ሰማይ። በስደት ሰማይ ላይ የኢሳይያስ ደመና በዞረች ጊዜ እመቤታችን ናት። ዮሴፍ ነቢየ ቴስብያ በእግሩ ቀደሞ ለአክዓብ ሶክ እንተ ፈቀደ ያድክሞ እንዘ ሐዋርያ ረኀበ ፈረሰ ዳሞ ዘለህሬ ብእሲ አደሞ አልኳቸው። ለያዕቆብ ሰው ያማረ የዳሞ ፈረስ ረኀብ፣ በዳሞ ፈረስ ረኀብ ሲገሰግስ ያደክመው ዘንድ የወደደ አክዓብ ሾህን በእግሩ ቀደመ አልከው። እንግዲህ ለሰሙ 3 ዓመት ተመንፈቅ ዝናብ ተከልክሎ ሰማይ ዝናብን እንዳታዘንብ መሬት የዘሩባት እንዳታበቅል የተከሉባት እንዳታጸድቅ እንግዲህ ኤልያስ በጸሎቱ፣ እንግዲህ 3 ዓመት ከመንፈቅ ሰማይን አውግዟል። ወለጎመ ኤልያስ ሰማየ 3 ዓመተ ወ6 አውራኀ ይላል። ጸሎት አድርጎ ጸሎቱ ለጻድቅ ትረድእ ትክል ወታሰልጥ ይላል ሐዋርያ ያዕቆብ። የእውነተኛ ሰው ጸሎት ትረዳለች፣ ግዳጅ ትፈጽማለች። ኤልያስ እንደኛ ሰው ነው። እንደምንታመም ይታመማል፣ እንደምንሞትም ይሞታል፣ እንደምንበላ ይበላል፣ እንደምንጠጣ ይጠጣል። ነገር ግን አለ እውነተኛ ስለነበረ ኤልያስ ወደ ሰማይ ጸለየ። ምን ብሎ? አክዓብ 400፣ ኤልዛቤል የአክዓብ ሚስት 450፣ 850 ካህናተ ሐሰት ነበሯት። ጣዖት እያመለኩ ሐሰት እየተናገሩ ሲያስቸግሩ፣ ከዚያ በኋላ ይሄ ሁሉ እኮ በዝናብ አብቅለህ በፀሐይ አብስለህ ብታበላቸው ነው የጠገቡ ብሎ ሰማይ ዝናብ እንዳይሰጥ፣ መሬት የዘሩባት እንዳታበቅል፣ የተከሉባት እንዳታጸድቅ፣ 3 ዓመት ተመንፈቅ እንዲከለከል አደረገ ኤልያስ። በምን? ንገረኝ፣ በጸሎት። ከዚያ በኋላ እንደገና ችግራቸውን አይቶ ጌታ እንትን አለው። ታሪኩ ብዙ ነው። እንደገና ጸልዮ ጸሎት አድርጎ 3 ዓመት ተመንፈቅ የነበረው ያ የቀረው ዝናብ ዘንቦ በአንድ ቀን ለምልሞ በቅሎ ለምልሞ አብቦ አፍርቶ እስራኤል ጠግበው ሸምተው አድረዋል። እና በእግር ቀደመው ሲባል ደመና ስትመጣ፣ ዝናብ ሲመጣ ደመናዋ ስትዞር ዮናስ ደህይ እየተባለ ሰኮና ቢስ የሰው ተረከዝ የምታህል ደመና ከውቅያኖስ ውሃ ቀድታ ወደ ሰማይ ስትወጣ አየሁ አለ። አይ አክዓብ አለ ኤልያስ፣ ኑሮ ኑሮ የመጣ ዝናብ ኃይለኛ ነውና ከብትህንም ፍየልህንም እንስሳህን ወደ ቤት ሸክፍ፣ አንተ ተሰብሰብ በጊዜ ሰራዊትህን ሰብስብ አለው። ከዚያ በኋላ አክዓብ በፈረስ ኤልያስ በእግሩ ቀድሞት ኤልያስ ደረሰ። አክዓብ ተቀደመ ማለት ነው፣ በፈረስ እየተጓዘ። አሁን ደግሞ ሾህ አክዓብን ኤልያስ ዮሴፍ በእግሩ ቀደመው ማለት እንግዲህ በእግሩ ነው ሾህን የተቀበለ። እሺ፣ ሂድ። ደመና ኢሳይያስ አመ ዖደት መልዕልተ ተሰዶት። ደመናችን ናት። አይ፣ ደመና ኢሳይያስ አመ ዖደት መልዕልተ ተሰዶ ሰማይ ዘመልአከ ሰማይ ተጽመሞ ዮሴፍ ነቢየ ቴስብያ በእግሩ ቀደሞ ለአክዓብ ሦክ እንተ ፈቀደ ያድክሞ እንዘ ሐዋርያ ረሀበ ፈረሰ ዳሞ ዘለህርየ ብእሲ አደሞ። እሺ፣ ቀጥል፣ ቀጥል። አረጋዌ ዘመን ዮሴፍ ምስለ መሠግር ሰይፍ ምንተኒ ኢይትበአስ እስመ አፈ ሕፃን የአምር። ዘመን ዮሴፍ፣ የዘመን ሽማግሌ ዮሴፍ ከጠንቋይ ሰይፍ ጋራ ምንም አይጣላም። ምንም ምን አይጣላም። ምን ነው? እስመ አፈ ሕፃን የአምር መሠግር። ይሄ ጠንቋይ ሰይፍ አለ አፈ ሕፃን ያውቃልና፣ አፈ ሕፃን ያውቃልና ከእሱ ጋር አይጣላም። ምንም አይጣላም። ዝም ቢናገረውም ዝም ያልሰማ መስሎ። ወአስተዋረዶ ለጊጋር እንተ አፈ ሕፃን ይስሕብ። አፈ ሕፃን የሚስብ ይሄ መሠግር ጠንቋይ ሄሮድስ ጊጋርንም አዋርዶታልና፣ ጊጋርን አዋርዶታልና፣ ያ ሄሮድስም ያንን አዋርዶታልና፣ ሰይፍ ጠንቋይ ያን ያውቃልና፣ አፈ ሕፃን ያውቃልና ከሰይፍ ጠንቋይ ጋር አልተጣላም። ማን ያልተጣላ? የዘመን ሽማግሌ ዮሴፍ። ዛሬ ዮሴፍ አልተቆረጠም። ሲቆረጡ ሰይፍ ሕፃናትን 14 እልፈ ሺህ ሕፃናት 444 ሕፃናት ሲፈጅ ሰይፍ ዮሴፍ አልተደረገ። ተንሥእ ንሣእ ሕፃነ ወእሞ ወሑር ብሔረ ግብፅ እስከ አመ ሞቱ ለሄሮድስ። እዚያ ተቀመጥ ተብሎ መልአኩ እየነገረው ዮሴፍ ሰይፍ በሌለበት ነው የሚጓዝ። መንደር ለመንደር እንደውም እየራበው መንደር ለመንደር እንለምን ይላል። ሶርያው የሚገሰግስባት ሳሌም፣ የሳሌም ከፈል ገሊላ፣ ከገሊላ ከተማ ያ መቆረጥ ልብስ በልጅ ተለክቷል፣ በሕፃን ተለክቷልና የዮሴፍ ልክን አልሆነም። መቆረጥ ልብስ መልበሰ ተመትሮ ኢኮነ መጠነ ዮሴፍ ንጉሥ ነው። ትዕይንተ ገሊላ ዘሳሌም ዘሶርያዊ፣ ሶርያዊ ጊጋር ነው። ሶርያዊ ሀገሩን ወገኑን ይዞ ነው። ሶርያዊ ጊጋር የሚገሰግስበት ሳሌም አልካት። የሳሌም ክፍል ገሊላ፣ ከገሊላ ከተማ መቆረጥ ልብስ በሕፃን ተለክቷልና ተመጠነ አይደል? የዮሴፍ ልክን አልሆነ፣ መጠነ ዮሴፍ፣ የዮሴፍ ልኬታን አልሆነ። መቆረጥ ልብስ ወይ አጠረው፣ አልደረሰም። እንዴት ነው? ዮሴፍ ትልቅ ሰው ነው፣ ንጉሥ የሚሆን። የተለካው ደግሞ በሕፃን ነው፣ ገና በ7 ዓመት በ6 ዓመት ልጅ። ዛሬ ገና በ3 ዓመት በ2 ዓመት በዚያ የተለካ ልብስ ቢባል እገባለሁ ወዲህ። ለሰም ለወርቅ ደግሞ ዛሬ ለዮሴፍ ልክ አልሆነም መቆረጥ ማለት ዛሬ ዮሴፍ የሚቆረጥ አልሆነም። እሺ። መልበሰ ተመትሮ ኢኮነ መጠነ ዮሴፍ ንጉሥ በሕፃን እስመ ተመጠነ ተመትሮ መልበስ። ትዕይንተ ገሊላ ዘሳሌም ዘዘሶርያዊ ግዩስ በሕፃን እስመ ተመጠነ ተመትሮ መልበስ። ቀጥል። መበለተ ጊጋር ሰይፍ እንተ ኮነት ንጽሕተ ሥጋሁ ወደሙ ባሕቲታ ኢሖረት ዳእሙ ምስለ ሕፃናት ዘቆሙ። አዎ፣ ንጽሕተ ሥጋውና ደሙን የተቀበለችን የሆነች የመበለተ ጊጋር ነው። የጊጋር መነኩሴ ሰይፍ አለ። ባሕቲታ ኢሖረት ብቻዋን አልሄደችም። ኧረ ሥጋው ደሙ ተቀብያለሁ። ብቻዋን አልሄደችም። ዳእሙ ምስለ ሕፃናት ዘቆሙ የጸኑ እነዚህ ሕፃናት ከሕፃናት ጋር ነው ሄደች እንጂ ከብዙ ሕፃናት ከጸኑ ከሕፃናት ከእነዚያ ጋር ሄደች እንጂ ብቻዋን አልሄደችም። ማናት? ዘኮነት ነው፣ እንተ ኮነት ነው። ንጽሕተ ሥጋሁ፣ ሥጋውን ደሙን የተቀበለች ንጽሕት፣ የተቀበለችን የሆነች የጅጋር መነኩሴ ይህች መበለት ሰይፍ ናት። መበለት ሰይፍ ባሕቲታ ኢሖረት አልኮ ብቻዋን አልሄደችም። ዳእሙ ምስለ ሕፃናት ከጸኑ ከሕፃናት ጋር ሄደች እንጂ ውጥን ጨራሽ ነው። አንቀጽ ይመጣል። ሄደች እንጂ ብቻዋን አልሄደችም። እንግዲህ አንዳንዲት መነኩሴ እንዲያው ሥጋውን ደሙን ትቀበልና ከዚያ በኋላ አይ እንዴት ነው? ኧረ ሥጋው ደሙን ተቀብዬ ይቻላል። አይሆንም። ሥጋው ደሙ የበለጠ የሚጠብቅ አለ እንዴ? ግን እንደው አለማመን እኮ ነው አንዳንዴ። ከዚያ በኋላ አትሄድም። የለም ሥጋው ደሙ ተቀብሎ ከሰው ጋር ነው የሚከድ። መናገር የለም ምን የለም ሀልበሉ አይናገሩም። ደግሞ መንገድ አትሄድም ብቻዋን። ለሰምዕ ለወርቅ ደግሞ ዛሬ ሥጋውን ደሙን የተቀበለች ሰይፍ መነኩሴ ያልካየ ሥጋውን ቆራረጠች፣ ደሙን ጠጣች ሰይፍ። ብቻዋን አልሄደችም፣ ከሕፃናት ጋር ሄደች። ሕፃናትን የምትቆርጥ ሆነች ማለት ነው። መበለተ ጊጋር ሰይፍ እንተ ኮነት ንጽሕተ ሥጋሁ ወደሙ ባሕቲታ ኢሖረት ዳእሙ ምስለ ሕፃናት ዘቆሙ። ያው ዝርዝሩ በዚያው ዝም የተቀመጠ ነው። ሄደህ እንጣ። ኢተምህረ ዮሴፍ ተመትሮ ለዘካርያስ ትምህርቶ ወለተ እስራኤል ስደት መርዓቱ እስመ ዕቅፍተ ኮነቶ። ኢተምህረ ዮሴፍ ተመትሮ፣ ይሄ እንግዲህ ወደ ዲያቆን ሊመጣ ነው። ኢተምህረ ዮሴፍ ተመትሮ ለዘካርያስ ትምህርቶ፣ ይሄ ዮሴፍ ዲያቆን ዮሴፍ አለ። የዘካርያስ ትምህርት መቆረጥን ኢተምህረ አልተማረም። ቅኔን ይሆን? ቅኔ እንደው አልተቀኘም። እንዴት ካልከው የእስራኤል ልጅ ይቺ ስደት ምሽቱ መሰናክልም ሆነዋለችና። እስመ ዕቅፍተ ኮነቶ። እንግዲህ አንዲት ወደል ያገባና ከዚያ በኋላ ና ተማር ሲባል ኧረ ሚስቴን ጥዬ እንሄዳለን። ደግሞ ምን ይላል ይሄ ገበሬው? አንተ እንደው ተማሪ ቤት፣ ወደ ተማሪ ቤት እንደው እየሄደ ነው አለ። ዝም ብለህማ አንዲት ወደል አጋባው። እንትን ይሄ ወስኮ ጫንበት ይለዋል። ኢተምህረ ዮሴፍ ተመትሮ ለዘካርያስ ትምህርቶ። የዲያቆን ዮሴፍ የዘካርያስ ትምህርት መቆረጥን ኢተምህረ አልተማረም። ወለተ ምክንያት ሆነች እንደው ይማር እኮ ይማር ነው። ወለተ እስራኤል ስደት መርዓቱ የእስራኤል ልጅ ይቺ ቅጽል ነው የሚሆን ስደት ሙሽራው መሰናክልም ሆነዋለችና ነው። እንግዲህ እያመካኘ አትማርም እንዲያው ሲሉት ያ ዲያቆን ዝም ብሎ ይሄ ነው እያብደሰደሰ መልክአ ውዳሴ የለ ቁርጥርጥ እያደረገ ይቀድሳል። ዝም ብሎ ምን የለ ምን የለ አለመሐራውን እየገለባበጠ አትማርም። እንዴት አድርጌ ሚስቴ እንዴት አድርጌ በቃ እንዲያ እያለ መሰናክል ሆነችኝ። እንደው የምማረው ሌላ ተማሪ በዚያ ሳገኝ አይ እንዲህ ሆኜ ቀረሁኝ። ይኸውልህ ሰም ነው ለወርቅ ደግሞ ዛሬ ስደት ሙሽራ መሰናክል ሆናለችና ዛሬ ተሰዶ ግብር ሁሉ እንትን በመሰናክል በእንቅፋት ነው የኖረ ዮሴፍ አልተቆረጠም ማለት ነው። ኢተምህረ ዮሴፍ ተመትሮ ለዘካርያስ ትምህርቶ ወለተ እስራኤል ስደት መርዓቱ እስመ ዕቅፍተ ኮነቶ። ኢተምህረ ዮሴፍ ተመትሮ ለዘካርያስ ትምህርቶ። ያክለክም።